ຢູ່ໃນຂ່າວນີ້ຊື່ນາງເຕັງສະໂນດແລ້ວ ມີພະຍານແບບປົງ ເອົາເຮືອນບໍ່ໄດ້ ເຮົາປີໄທ ປີໄທ ປີສອງ ມະຫາວິທະຍາໄລມັນທ່ອງໄດ້ ນັບອາຍຸມັນກໍນາ ມັນກາຍ 18 ແລ້ວ ອອກມາກ່ອນຜູ້ໜຶ່ງວາງເທິງຂ້າງ ກຳລັງເສບຢາຢູ່ກໍມີແຮງແລ່ນ ດີເລີຍ ໂຕໂຊແອັກຊັນມາກ່ອນ ມຶງດູນີ້ ມຶງເລີກກູຊິໂຕ ໄອ້ຊື່ເກັບເຂົ້າແຜ່ນຊີດີ ເປັນຫຍັງກໍ ເອົາ ມີເຍອະມີຫຼາຍ ນັບຢ່າງລະ ຊິບໍ່ອອກໃບໜຶ່ງ ຄ້າງຫ້າໃບພຸ້ນບໍ? ເອກະສານເຕືອນປະຈຳເຮັດຊຸປີ ກໍເຮັດໄປນຳເດ້ ຕັ້ງແຕ່ຕອນນັ້ນຍັງອອກມາກ່ອນເວີຍ ຍັງຊ້ຳທ້າຍປີ ທັງສອງ ພອນຫົວ ພອນຫົວ ໂອ້ໂຫ ພອນຫົວ ແມ່ງຕີພອນຫົວ ເງົາຫົວຕີແມ່ງ ກໍອີມັນດູແລງໃຫ້ເພິ່ນກຸຍຕອນນະ ໂຊແອັກຊັນມາກ່ອນນີ້ມຶງ ທຳມາເຮັດທ່າໃດວ່າຊັ້ນ ມີຫ້ອງ ມີຫ້ອງໃຫຍ່ບໍ່? ດີແລ້ວ ຊິຊ້ຳຕໍ່ແລ້ວບັດນີ້ ໃຫ້ປີສອງ ໃຫ້ປີທັງສອງ ພອນຫົວ. ແອັກຊັນມາກ່ອນ ຖ້າຖາມວ່າເຮັດທ່າໃດ ໂອ້ຍ ອີກມຶນແຮງ ກູແທ້ວ່າຊິຢ້ານ ແຕ່ງງານເປັນວ່າ ໂອ້ໂຫ ເອີ້ນຫຍັງ ປົງອອກແຮງບໍ່ໄດ້ ມັນຊິບໍ່ນັບຂ້າງລ່າງໃບຕຽມເອກະສານຖ້າບໍ່? ຂ້າງລ່າງໄວ້ ບໍ່ຄືແອັກຊັນຮຸນແຮງ ໂຊແອັກຊັນ ແອັກຊັນ ແອັກຊັນຮຸນແຮງ ເປີເຊັນກຳໄລແລ້ວບໍ່ໃຫ້ຂາດທຶນຄົນທີສາມ ເຫຼືອແຕ່ກຳໄລຈິງ ຕຽມທີ່ວາງກ່ອນ ຫວຍຂາດທຶນກໍຕຽມທີ່ວາງກ່ອນເຈ້ຍ. ຂ້ອຍບອກເຈົ້າແລ້ວເດ້ ໂອ້ຍ ນີ້ ສົນບໍ່ນໍບັດນີ້ ຄັນບໍ່ສອນທອງ ເທີປີໄທ ປີໄທ ປີສອງ ແລ້ວຄືເຮັດໜ້າແບບ ອຸ້ຍ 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 ໃສ່ສົ່ງ ບຸ້ຍ ຊີວິດຈຳໄດ້ດີຈັ່ງໃດ ໂອ້ຍ ກູຂຶ້ນໃນໃບປະຊາຊົນເດ້ ເຫັນກູພໍໃຈເອງ ກັບແບບຄືຢູ່ຄົນໝ່ອງນີ້ ກູຊິເຈັບໃຈ ມັນບໍ່ຄືເບິ່ງໜັງໂປ້ເວີຍ ວ້າ ໂຕນັ້ນນັ້ນ ຊິເກືອບຈັ່ງໃດເນາະ ເບິ່ງເຫັນບໍ່ ຄັນຕອນໃນວິດີໂອ ໄອ້ເທີມາລໍນັ້ນ ໃຫ້ໂຕໂຊໄວ້ບັດນີ້ ຂ້ອຍ ເຂົາແອບເດ້ ເຂົາມີຫຼັກຖານບໍ່ເຈົ້າຊູ້. ກູຊິເບິ່ງຢູ່ນີ້ທັງສອງ ໂອ້ຍ ຕໍ່ໃຫ້ມັນກ່ອນນີ້ ຖ້າຢູ່ 10 ປີເລີຍ ກວ່າຊິແຈ້ງຕຳຫຼວດເອົາຄືນ ໃຫ້ຄວາມຫວັງຫຍັງວະ? ໂຕເຫັນໃນກ້ອງວົງຈອນ ຫຼັກຖານຕົນພະຍານ ຫຼັກຖານພະຍານແທ້ ຕໍ່ຈາກກອດຄໍຈັບຫັນກ້ອງໄປທາງນັ້ນ ແລ້ວກໍວ່າຕົນຍັງດີວ່າຢູ່ບໍ່ໄກກັນ ບໍ່ໄດ້ໄປໃສ ໃຫ້ມັນກາຍປີ ໂຕມີທຶນມີກຳໄລນັ້ນບໍ? ຄັນເອົາກ່ອນໜ້າຫັ້ນປີໜຶ່ງນັ້ນ ຄືຊິໄດ້ ບໍ່ໄດ້ຫຍັງດອກ ເອົາຄືນໄວໄປ. ກໍວາງຊັ້ນແໝ ມີທຶນມີກຳໄລ ກໍສ່ອງໄປອີກເທື່ອໜຶ່ງ ເຫຼືອທໍ່ທຶນນັ້ນບໍ? ຫ້ວຍ ກ ກໍບໍ່ໄດ້ໄປໃສເດ້ລະ. ຄັນໂຕອອກມາເອົາກຳໄລ ກໍບໍ່ໄດ້ໃຫ້ໃຜ ບໍ່ໄດ້ເສຍ. ສ່ອງໃໝ່ເບິ່ງ ບໍ່ໄດ້ເສຍ. ໝໍກູໄປຫາມາແລ້ວວ່າ ກູຮູ້ວ່າກູເຮັດຫຍັງເດ ກູເຮັດຫຍັງໄງວະນັ້ນ ກູມີຈັກກະວານຂອງເຈົ້າຂອງ ການຂະຫຍາຍໂຕໃນຕຳແໜ່ງສະດວກສະເພາະ ມີທຶນມີກຳໄລ ມີຫຼັກຖານ ມີພະຍານ. ຕົວນັ້ນເລີ່ມຈະເລືອກຕົ້ນແລ້ວເດ້ ຖ້າເລືອກຕິດຕັ້ງໄຟຖາວອນຫ້ອງແອບໍ່ ຫັນຫຼັງໃສ່ຫົນທາງແລ້ວ ຄືຫ້ອງດຽວ ບໍ່ເກັບ ບໍ່ເສຍຄ່າໄຟຄັກແນ່ນາ ໃຫ້ແບບແຕ່ງສີສວຍ ແບບເປັນຕາເບິ່ງ. ມີແຕ່ຂໍ ເປັນໜີ້ມຶງບໍ່ວະ ເກີນໄປ. ເຊົາດອກ ດຽວຖ້າກ່ອນ ໃຈເຢັນ ເສບຢາກ່ອນ. ປານນີ້ລາວຊິລົງມືຂ້າເອື້ອຍ ຄັນມີແຝດ. ຖືກສະລີສິງມັນກໍຄືເອື້ອຍຕາຍ. ສາກພະຍານບໍ່ ເອີຍ ນອນຖ້າຫຼັງລົດຢູ່. ກູແກ້ເບິດແລ້ວລະ ໃກ້ຊິໄດ້ກຳໄລ ກຳໄລແລ້ວ ບໍ່ທຳເຕ. ລອງຕີກັນອີກເບິ່ງແດ່ ມັນຊິບໍ່ຂີ້ໂຕໃກ້ຊິຕາຍເທື່ອນີ້. ເບິ່ງແດ່ ຫັນໜ້າມາທາງນັ້ນ ຕຽມນັກຂ່າວ ມີພະຍານເດີເວີຍ. ໂອ້ຍ ມັນຊິບໍ່ຟື້ນໃນຫ້ອງບໍ່? ເປັນຫຍັງ ຢູ່ໃນຖົງເທົ້າ ທີ່ຮຽກວ່າໜັງໜຽວ ເຕັງກວ່ານີ້ ເຂົາຮຽກຫຍັງກໍ ຟັນແທງບໍ່ເຂົ້າຄາຖົງເທົ້າ ຈັບໂຕບໍ່ໄດ້ ໄລ່ບໍ່ທັນຄືຝັນ ຟື້ນບົນຕຽງ ປັນຫ້ອງ ບໍ່ຍອມຕາຍນອນຫຼັບ ຫຼອກຈຳໄດ້ເປັນພະຍານ ທີ່ໄຫນໄດ້ບໍ່ໃຊ່ໃກ້ຕາຍ ເພິ່ງສັດເຕັມເອົາໄມ້ກລອບ. ໄຫ້ແລ້ວ ໄຫ້ແມ່ງທີ່ເຫັນກູຕົວຈິງແທ້ ຍ້ອນບໍ່ດວງຄືຝັນ ແຕ່ບໍ່ແມ່ນເດ້ ຄວາມຈິງຕື່ນມານີ້ ກັນເຂົ້າຫຼາຍ ຢູ່ພາຍຸສະລາຕັນ ຕຳນານຟ້າສາຍ ພູພະລານສູງ ລາຍໄຟ ລຸ້ນຫ້າໂຄຂະເງກ ເປັນຜູ້ຍິງ ຕໍ່ທີ່ລຸ້ນຫົກມີລູກ ອອກມາໄມ່ໃຫ້ລຽກປູ່ ລຽກອ້າຍກໍບໍ່ໃຊ່ ຕອນລະດັບມະຫາວິທະຍາໄລວິຊາແພດ ຕອນລະດັບມະຫາວິທະຍາໄລວິຊາແພດ ເກີດສັດຫາງ ກ້າວຫາງ ໄມ່ມີຮ່າງສະຖິດ ລຸ້ນສາມຍັງໄມ່ຕາຍ ລຸ້ນສີ່ກຳລັງສຶກສາວິຊາແພດ ກຳນົດເວລາຕັ້ງຄັນ ມີຜູ້ຍິງ ແລະ ຜູ້ຊາຍ ແລະ ເອກະສານສຳຄັນ ແລະ ພະຍານ ແລ້ວກໍເກີດຄວາມມະຫັດສະຈັນ ມີທຶນ ແລະ ມີກຳໄລ ແລະ ມີສັດຫາງຫາຮ່າງສະຖິດ ນາລຸໂຕະ ຕໍ່ຈາກນາລຸໂຕະມີລູກ ເຖິງອອກຈາກດິນແດນສະຫວັນມາກັບລຸ້ນໜຶ່ງ ເນື່ອງຈາກເປັນລຸ້ນສີ່ ເປັນລຸ້ນເກົ່າແກ່ ເປັນລຸ້ນໜຶ່ງ ເລື່ອງທຳມະຊາດໃນການອັນເຊີນ ນອກເໜືອຈາກເລື່ອງທຳມະຊາດຕໍ່ທີ່ລຸ້ນສີ່ ລຸ້ນໜຶ່ງມີການອັບເດດ ໄມ່ໃຊ່ລຸ້ນໜຶ່ງທຳມະດາ ເປັນລຸ້ນໄຮເທັກ ລຸ້ນເກົ່າແກ່ ລຸ້ນໃໝ່ໄຮເທັກ ລາຍໄຟ ລຸ້ນສີ່ ລຸ້ນໜຶ່ງ ລຸ້ນຫ້າ ລຸ້ນຫົກ ຕາມລະບຽບ ລຽງໃໝ່. ເນື່ອງຈາກໄມ່ຕ້ອງຕາຍເໝືອນປະຫວັດສາດໄທໃນລາຊະການທີ 8 ມີຊື່ ມີສະກຸນ ມີຕະກູນ ຊຸມຊົນ ໝູ່ບ້ານ ໂດນຖະຫຼົ່ມຈາກເພນ ນັບໃໝ່ ຕົວເລກໄມ່ຊ້ຳກັນ ມີໃບທະບຽນບ້ານ ບັດປະຊາຊົນຂຶ້ນຮູບ ການເລືອກຕັ້ງ ຄືໄດ້ຂາຍ ໄດ້ມາ ໄດ້ປະຈຳ ໄດ້ທຸກປີ ກຳນົດເວລາເລືອກໃໝ່ ຕ້ອງຕິດປ້າຍຍຸກສະໄໝ ລົງສີ ພວກມຶງນະ ຖ້າເອົາໄຊນິນຈາ ໜ້າກູຄົນດຽວ ລຸ້ນສີ່ ລຸ້ນໜຶ່ງ ປະດັບແຕ່ງໃຫ້ງາມເປັນປະດັບຂຽວ ຖ້າໄມ່ສົນກໍແຕ່ງໄມ້ ຖ້າຢາກໄດ້ລົງສີຂ້າຜູ້ດຽວ ລາຍໄຟ ເອົາໜ້າລົງສີເອງ ເປັນສັນຈາມະຫັດສະຈັນ ພວກມັນເທົາ. ເຊື່ອຖືມຶງ ເທົາ ໂອ້ ໝໍສີແບບມະຫັດສະຈັນ ໂຕເທົາ ເຊື່ອຖື ເຊື່ອຖືຄືໄດ້ຂາຍ ຮອດປັດຈຸບັນ ກູວິເສດບໍ່ຫຼາຍ. ຮອດຊຽນບຣາຊາ. ໂອ້ຍ ຮອດຊຽນບຣາຊາ. ແສງອຸດສາໄປພາກວ່າດຽວນີ້ ບໍ່ມີ ອອກຈາກກາລະລຸ້ນຫ້າ ມາລຸ້ນສີ່ ມາລຸ້ນຫ້າ ລຸ້ນຫົກ ມາກັບລຸ້ນໜຶ່ງ ຕາມລະບຽບ ແລ້ວນິນຈາມັນຕ້ອງຕາຍບໍ່? ລາຊະການທີ 8 ຕາຍຢູ່ບໍ່ວ່າຊັ້ນ ໄມ່ແຈ້ງຕາຍ ໄມ່ຕາຍຈິງ. ລາຊະການທີ 8 ໄມ່ແຈ້ງຕາຍ ໄມ່ຕາຍຈິງ ກິນເມມ ສັ່ງໃໝ່ ຢ່າບອກໃຜເດ້. ຕໍ່ທີ່ລາຊະການທີ 9 9.1 ຊິບອກເຄື່ອງເອງເດ້ເມຍ ລຽນແບບຖືກໜຶ່ງສົບ ໄມ່ແຈ້ງຕາຍ ໄມ່ຕາຍຈິງເດ້. ເຈ້ບອກວ່າຈັ່ງໃດ ມຶງກໍຮັບໄປຂຶ້ນບັນລັງ ໂທດອີ່ຫຍັງ? ໃຜຈະໃຫ້ຄວາມຜິດກູຕັ້ງແຕ່ວັນນັ້ນເປັນຕົ້ນມາ ແນ່ນອນ ຄະດີຂ້າຄົນຕາຍ ແມ່ນຈຳໄດ້ນະບໍ່? ຂ້າເອົາຂຶ້ນບັນລັງ ຂ້າເອົາ ນີ້ປືນ ຫ້າມລຽນແບບ ເປັນຫຍັງຂ້າເອົາຂຶ້ນບັນລັງ? ໄມ່ເຊື່ອຕ້ອງຕາຍ ຫ້າມສະແດງ. ບໍ່ໃຫ້ສຽງທຳທ່າກະເດ້ ທີ່ໜ້າເຊື່ອຖື ຂາຍຂອງ ເກັບຫຼັກຖານ ຢ້ານເສຍ ບໍ່ໄດ້ ບໍ່ໃຫ້ໃຜ ທົນບໍ່ໄດ້ ເຂົ້າລາຊະການໃໝ່ດອກເວີຍ ມັນໃຫຍ່ ແລ້ວກໍດວນລູກແລ້ວແທັກກັນ ບໍ່ວ່າລູກແປດເວີຍ ກົບສີ່ຫຼ່ຽມສອງສະໜາມເຕັມ ທັງສີ່ ຂອງຜົມແນ່ນອນຄັບ ເຂົາເຫັນລົດປືນ ດຽວນີ້ເໜືອກຢາກລາວຢູ່ໄກ ເປັນພະຍານໄດ້ ຊາຍສອງກັບລູກສາວຫົກ ຕົວໃໝ່ລູກຊາຍສອງ ໄດ້ຍິນສຽງທາງເຄື່ອງບິນອອກທາງຫຼັງພູພະລານສູງນະບໍ່? ໄດ້ເຈົ້າເຫັນ ດຽວ ຍາມຄືນ ຂະໜາດນອນໃນຫ້ອງວ່ານີ້ເດ້ ໄດ້ເຈົ້າເຫັນ ຜົມມີເວີຍ ຜົມຢາກໄດ້ ຊິແລກເຄື່ອງມາໄວ້ເທິງ ຊິເອົາຈະຫຼວດນີ້ ເອົາຈະຫຼວດຫົວເຫຼັ້ມໆ ທາງຖື ດິນ ເຈົ້າຈະຫຼວດນີ້ຫວາ ຂີ້ຈະຫຼວດ ບໍ່ມີດອກ ປະກາດທີ່ບໍ່ໃຊ່ດອກ. ເອົ້າ ມວຍໃນວັນນະຄະດີ ບໍ່ຂ່າວໜຶ່ງຫັ້ນນັ້ນ ມັນຊິຂ້າເອື້ອຍເດ້. ແບບນີ້ໄດ້ຍິນວ່າ ກູກໍວ່າແຕ່ມັນຕາບອດກໍແມ່ນ ທີ່ໄໜໄດ້ມັນຊອບຈັ່ງຊັ້ນເອງ ຂ້າເອື້ອຍ ໄດ້ອີຝົນປານນີ້. ກ່ອນຫັ້ນນະບໍ່ ແທ້ ຂ້າແມ່ມັນ. ຂ້າເອື້ອຍກ່ອນອັນຂ້າແມ່ມັນ. ອີຝົນແທ້ຂ້າມັນຢູ່ດອກ. ຕີນ ກູຊິໜີໄປນອນຢູ່ຕີນບ້ານຝັ່ງຕະພຸ້ນດອກ. ແລ້ວກໍວຽນໜີ ອອກທາງສະພານ ກ່ຽວກັບທາງສະພານຂ້າງໜຶ່ງ ເລນຊ້າຍ ຍົກລໍ້ເລີຍ ເຮັດໄດ້ ເຫັນເຂົາເຮັດມາ ມາໃສ່ບໍ່ ໂລຕັສກ່ອນຊິເຖິງເຊເວັ່ນ ຂ້ອຍມອບຕົວໃນຕຳແໜ່ງໄຟຂຽວ. ກິນ ຢ່າໃສ່ຜ່ານ. ໄມ່ກາຍໜ້າປະຕູໂຂງ ລ້ຽວຊ້າຍຜ່ານ ລົງໂນນສຸດຊອຍ ເຂົ້າໄປໃນປ່າຢາງ ດຽວເບກຫາຂອງກ່ອນ. ແລ້ວຕັ້ງຫຼອດໄຟ ຫັນມາບໍ່ໃຊ່ຫຼອດໄຟບົນຖະໜົນ ເປັນຫຼອດໄຟຈອດຂ້າງທາງ ນັບຢາ ຫຼັງເທດສະບານໃກ້ໃໝ່. ເອຟເຟັກສຽງມັນບໍ່ ວິດີໂອ ໄກຈາກນັ້ນມາແລ້ວ ຄ່ອຍເຊື່ອຖືໜ່ອຍ ບຸຍ ໜັງສື ຖືກໄປເນາະ ໜັງສືອອກໄປ ຖືກໄປ ເທດສະບານ ຫາ ຟັນກູແທ້ບໍ່ຫາ. ເຮີ້ຍ ແມ່ນບຸນ ແລ້ວແມ່ມັນອີກຜູ້ໜຶ່ງນັ້ນກໍບໍ່ກ້າແຈ້ງຕຳຫຼວດ ແລ້ວມັນກໍຄື ເຈົ້າມີຊຸມໃດ ແລ້ວສັກດາບ ຖືບັດປະຊາຊົນສາມໃບ ມັນຊິໄດ້ອອກມາໃໝ່ບໍ່ໄດ້ ໂຕໜຶ່ງຄູ່ໜຶ່ງ ຄູ່ບໍ່ໄກ. ແລ້ວກໍມີຫຼານມາຫາ ທ້າວສ່ຽວແມ່ ຢ່າຖ້າໂພດຂຶ້ນນີ້ລະ ຂ້ອຍທີ່ສົ່ງໄດ້ ແມ່ນອີຫາສ່ຽວ ສ່ຽວຕ່ອຍກ່ອນ ໄດ້ເລີຍ ສ່ຽວຕ່ອຍກ່ອນ ທຸກທີ ເບິ່ງ ທີ່ສ່ຽວ ເຈົ້າແມ່ ດຽວຈະກົດ ນີ້ຕິ ນີ້ ຟັງດີແມ່ນບໍ່? ຫາ ຍັງອັນ ມີເງິນມີກອງມີເງິນຕອນອີກ ຫາ ເອົາ ໂອ້ ຕີນກູນະ ດຽວຈະໄດ້ກ່ອນ. ຄົນຂາຍ ຢູທູບ. ຕອນທີ 1479. ໂອ້ຍ ເບິ່ງໂຊກເດ້ ມັນຄືຊິກັບມາ. ບໍ່ກັບມາກໍແລ້ວຕິ ໄປຫາ ມັນກໍເອົາລູກໄປນຳ ກູບໍ່ໄດ້ທ້ອງໃຫຍ່ ມັນຊິມາຖິ້ມໄວ້ໃຫ້ກູໄດ້ຈັ່ງໃດ. ໂອ້ຍ ໂຕນັ້ນ ມຶງຈັກຕອນນີ້ ກູ 1479 ເດ້ ເຕີມມັນຫຍັງ ຊິມາເກືອບໆວ່າຊັ້ນ. ເບິ່ງຂັ້ນຕອນນີ້ແມ່ນຫຍັງ ໄອ້ທີ່ມັນລໍ ມັນຕ້ອງມີຂັ້ນຕອນ ແລ້ວມັນມີຕອນຖັດໄປ ຄຳອະທິບາຍ ກ້ອງວົງຈອນ ຖ່າຍທອດສົດອີກຕ່າງຫາກ. ປັດຈຸບັນຮອດໃສ? ຕໍ່ຈາກບັດປະຊາຊົນ ມີໃບທະບຽນບ້ານອີກຂັ້ນແທ້ ຍ້ອນມີໂຕຕົນ ໄອດີລົງທະບຽນ ໃບທະບຽນບ້ານໄປຖ່າຍບັດປະຊາຊົນ ຕໍ່ບັດປະຊາຊົນ ມີໃບທະບຽນບ້ານ ລົງທະບຽນຊິມ ບັດປະຊາຊົນ QR code ສະແດງຂໍ້ມູນອອກຂ່າວ ຕຳແໜ່ງ GPS ແຜນທີ່ ຕອນນີ້ຢູ່ ນະ ຕຳແໜ່ງ ໃບທະບຽນບ້ານ ບ້ານເລກທີ່ ມີຢູ່ໃນບັດປະຊາຊົນ ຕໍ່ທີ່ບັດປະຊາຊົນ ໂຕຕົນຄົນໃນໃບທະບຽນບ້ານ ການລົງທຶນ ຄຳອະທິບາຍ ເພື່ອໄມ່ໃຫ້ຂາດທຶນ ມີດູກ່ອນ ໃຫ້ໄດ້ໃຫ້ເຫັນກ່ອນຈິງ ຫາທີ່ວ່າ ໂອ້ ໂອ້ ບໍ່ໄດ້ເສຍ ບໍ່ໃຫ້ໃຜ ບໍ່ທັບແຈ. ໂອ້ຍ ຄືຫວັງໂກບຸນອີກຊາວ ຈະໄປກຳໄລ ກໍຍັງວ່າມີທຶນມີກຳໄລ. ຕອນເມື່ອກ່ອນນີ້ກໍຊິໄປຫາ ມັນຊິໄປໃສ ກໍບໍ່ໄດ້ໜີເດ້ລະ ກໍຢູ່ບໍ່ໄກກັນ ເລືອກຮອດຕົ້ນໄດ້. ຄັນວ່າບໍ່ໃຫ້ຫຍັງເລີຍກໍບໍ່ແມ່ນ ມັນຊິວ່າຈັກ 25 ໄຮ່ພຸ້ນບໍ່ ພໍດີສາມເພິ່ນວ່າ ບໍ່ໄດ້ເສຍ ບໍ່ໃຫ້ໃຜກວ່າ ເຈົ້າແບບຄວບຄຸມໄດ້ ບໍ່ໃຫ້ໃຜ ກູໄດ້. ບໍ່ທ່າບໍ່ເຕະ ບໍ່ໃຫ້ຕົວະເດ້ລະ. ດຽວ ໂອ້ຍ. ກໍຍັງໄປເລືອກເຂົາ. ໂຕນັ້ນບໍ່ແມ່ນທຶນນາ ໂຕອອກມາເອງນັ້ນ. ຮະ? ໂຕກາຍຈາກປີໜຶ່ງນັ້ນ ເຕັມໆນັ້ນ ມັນຂຶ້ນອີກໄລ່ໜຶ່ງແທ້. ໂອ້. ໂຕຈັບວິດີໂອໄປຫຼັກຖານແໝ. ມັນຄືຊິບໍ່ອອກມາທາງຂ້າງຫ້າແລ້ວ ຂຶ້ນທີລະໄລ່ ແລ້ວຮອດ 10 ໄລ່ ຂຶ້ນທີລະສອງ ມັນຕ້ອງອອກມາຫ້າແບບ ຕົກຊາດ ມີທຶນມີກຳໄລ. ຄັນເທີວ່າມີທຶນມີກຳໄລວ່າກັນເດ້ ເດໄປອີກທາງໜຶ່ງເບິ່ງຕິລະ ເພື່ອໄດ້ສ່ຳນັ້ນແລ້ວທາງນີ້ຫາບໍ່ເຈີ. ບໍ່ແມ່ນ ມີເຈົ້າຂອງ ບໍ່ເຫັນບໍ່ແຊຢູ່ນັ້ນ ຕໍ່ຈາກບັດປະຊາຊົນແໝ ມີແທ້ເດ້ ກຳໄລລາຍວັນໃນ 500,000 ມີບໍ່? ບໍ່ໃຫ້ໜ້ອຍກວ່າເກົ່າເດ້ ຊື້ມາຖວາຍກັບເທດກັບປຸງລົດກ່ອນນັ້ນ ກັບຄຶດເບິ່ງກ່ອນເດີ ຂອງກູເວລາ ເງິນໃນຄັງກໍບໍ່ຕ່ຳກວ່າປີ ເຂົ້າເມັດຊະບໍ່? ເຂົ້າເມັດຊະບໍ່? ເຂົ້າເມັດ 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 ບໍ່ແມ່ນເຂົ້າໜ້າຈໍເດ້ ອອກຈາກໜ້າຈໍຟື້ນພະລັງເມັດ ດົນ ມັນຊິໜ້ອຍກວ່າເກົ່າບໍ່ວະ? ກັບໜ້ອຍກວ່າເກົ່າແນວນັ້ນ ກັບເບິດປີ ມື້ລະ 500,000 ກັບມີເຫັນມີຫຼັກຖານ ມີເບິ່ງໃຫ້ໄດ້ເຫັນກ່ອນ ກັບເຮັດມາກ່ອນ ໂອ້ຍ ແບບນັບປີ ໂອ້ ມັນກໍຊິຊື້ກິນຊຸມື້ບໍ່ວະ? ບໍ່ຊື້ຖວາຍປຸງລົດ ບໍ່ແບບມີຫຼັກຖານເບິດປີ ໂອ້ ຊິງກໍໜ້າທຸກວິ ໂອ້ ກຳໄລໃນວິນຳໃດ ຕ້ອງມີກຳໄລ ມີຄ່າທຸກວິນາທີ ມີສີ ຈຳນວນປະລິມານ ມີຂອງດີ ໂອ້ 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 ໂອ້. ເຮົາກໍຕາຍ ຕາຍ ໂອ້ ອີຫຍັງເວົ້າກັນແມ່ງຕົວະ. ຄົນກາເອື້ອຍ ເຮັດແບບໃສ່ສິນແລ້ວຖືດາບອອກໄປ ຮອດໄລຍະບໍ່ໄກ ແລ້ວໃຫ້ໂຕໂຊຄຸນ ຕັ້ງຜົມເປັນຕຽງ ແຕ່ບໍ່ທັນ ຄັນມີພະຍານມີຫຼັກຖານໄດ້ບໍ່ ຫຼືຫຍັງ? ບໍ່ແລ້ວ ຕັ້ງກ້ອງແລ້ວກຸມຈົນໄດ້ ກຸມເທົ່າໃດເທື່ອ ກຸມເທົ່າໃດເທື່ອ ອີຫຍັງບໍ່? ບໍ່ໃຫ້ມຶງກະຂ້າແມ່ມັນແລ້ວ ຮອບນີ້ ກູກໍບອກແລ້ວ ມັນຍັງຈະຂ້າເອື້ອຍບໍ່? ຂ້າໂລດ ມັນຂ້າກູແລ້ວ ກູເຮັດບໍ່ໄດ້ຈັ່ງໃດ? ໃຫ້ຟັງເປັນຫຍັງ? ຄຸຍເດ ບໍ່ດີລະ ເວົ້າແບບມີປືນກອງໃຫຍ່ເວີຍ ເວົ້າແບບຄືເຂົາລົງເຄື່ອງບິນໄດ້ແລ້ວ ມີທະຫານແລກປ່ຽນແລ້ວ ຊິຕໍ່ໃບໜຶ່ງ ແລ້ວມີບັກໜຶ່ງມາເວີຍ ເວົ້າຫັ້ນວ່າ ມັນຊິໄດ້ປືນກອງໃຫຍ່ວ່າຊັ້ນ ຫົວຖືກປືນຕາຍນັດດຽວ ພໍດີປືນຕຽມເວີຍ ສົມບັດກອງໃຫຍ່ມີແຕ່ປືນເຕັມກອງ ເອີຍ ຕົກເປັນຂອງກູ ຕົກເປັນກູ ກູຊິມີພົນກອງທັບບັດນີ້ ກູຊິເຮັດເລີຍຄືບັກຫ່າ ບໍ່ລະວ່ານອນຄືນກ່ອນຈະຄືນ ຫຼັງຈາກຂ້າແລ້ວ ສືບຕໍ່ໃບໜຶ່ງ ກາຍເຜົາໄປຈີ່ໃສ່ຂີ້ຖ່ານອີກເວີຍ ແບບນັ້ນ ແບບນັ້ນ ປະກັນກໍບໍ່ທັນມີ ຍັງຖ້າກູມາອີກ ກູມາພັດທະນາປະເທດ ບໍ່ຕ້ອງໄດ້ຫວຍ ມັນຊິມີຂອງອີຫຍັງນໍ ຕີກ່ອນ ກູໃສ່ຄືນແລ້ວ ຄັນບໍ່ຈົບເທື່ອ ບໍ່ໄດ້ປືນໃຫ້ກູ ໂອ້ຍ ກູບໍ່ກ້າເຮັດເຫຼັ້ນແລ້ວ ເຂົາເອົາປືນມາ ກູໃສ່ປາງເລີຍແລ້ວ ຍິງຫົວແລ້ວບໍ່ເຈັບ ບໍ່ເຄືອງ ແບບມີບລົງແຕ່ຕາຍ ເປັນປະຫານນຳໄດ ຕີກູກ່ອນຕ່າງຫາກ ມັນຊິມີຂອງດີຫຍັງ ແລ້ວເຮັດຈັ່ງໃດວ່າຊັ້ນ ເພິ່ນວ່າ ເລີ່ມຕົ້ນມີປະກັນສະໄໝນັ້ນ ເນື່ອງຈາກ ຕີເຂົາກ່ອນ ຊົນຂຶ້ນຕາຍ ບໍ່ແມ່ນເຍົາວະຊົນມັດທະຍົມເດ ລະດັບມະຫາວິທະຍາໄລ ເກນທະຫານ ໄດ້ປືນ ແຕ່ສືບຕໍ່ໃບໜຶ່ງ ເບິ່ງໃນໃບໜຶ່ງນັ້ນ ຖືວ່ານັກເລງແທ້ ເປັນໃດ ຊົນຂຶ້ນຕາຍ ກູກຳລັງຢາກຂ້າຄົນພໍດີ ໄດ້ປືນກູຍິງເລີຍແລ້ວ ບໍ່ຄືນປືນໃດ ປິ່ນເອກະສານສືບຕໍ່ໃບໜຶ່ງ ຄືນກ່ອນຄືນກໍໄດ້ ຂ້ອຍປັກໄມ້ ເລີ່ມຄົວ ປູດ ກົດ ຕອກແຜ່ນ ຈະໄດ້ກອງທັບ ຊິມີຂອງດີຫຍັງລົງໄດ້ ຊິເປີດເທປືນແລ້ວຕາເຂົາ ອີກບັກໜຶ່ງວ່າປືນກອງໃຫຍ່ ໂຊຫົວສຽງດັງແບບ ອ້າ ຕ່າງຫາກເວີຍ ປືນກອງໃຫຍ່ຫາວ່າຊິໄດ້ເປັນຂອງກູ ບໍ່ ບໍ່ຄືເກງຮ້າຍຕາຍຈ້ອຍ ຕີເຂົາກ່ອນຕ່າງຫາກ ຊີວິດເອີຍ ຄືມັນ ຖອດປືນໄດ້ ສືບຕໍ່ໄປ ນັ້ນກໍກ່ອນຄືນສັ່ນ ກ້າກາ ຖືກປືນອັນດຽວ ສືບຕໍ່ໄປໜຶ່ງ ກໍໄດ້ເຫັນວ່າປືນຄືນ ລືມ ກູຈະເອົາຄືນໄປຫຍັງ ກູຍິງຄົນຕາຍເປັນຫຍັງ ປືນນັ້ນ ເມື່ອພະຍານ ມັນເດະກູກ່ອນ ເສຍໃຈປາ ມັນຊິວ່າປືນຫ້າງປືນວິໂລແມ່ນບໍ່? ບໍ່ແມ່ນດອກ ໃນກອງທັບມັນຈອດຫໍໄດ້ ເປັນທະຫານແລກໄປຈັ່ງຊັ້ນ ມາແຕ່ອີສານກັບສະໝຸດຕີ ປະກັນກໍບໍ່ມີຫຍັງຊິຍາກ ທຳພິທີເອົາມັນເອົາກັບມານັ້ນ ບໍ່ເຮັດເດ້ກູ ເຈົ້າຊິເຮັດຈັ່ງໃດວ່າຊັ້ນ ເອົາໄປຝັງຖົມບໍ່? ບໍ່ ມັນຕ້ອງເອົາໄປສະກົດຜີກ່ອນ ສຸສານຜີ ແມ່ນເປັນຂີ້ຖ່ານ ກອງສ່ອງໄຟບໍ່ຕິງ ເປັນຜີ ເປັນສິ່ງບໍ່ມີຊີວິດ ມັນຈະກັບມາໄດ້ຈັ່ງໃດ? ເປັນປະຫານ ສະຫຼາຍວິນຍານ ຕີເຂົາກ່ອນສວນຄືນຕາຍ ຕໍ່ຈາກມັນແກ່ແລ້ວມັນກໍຕາຍຈິງ ຕໍ່ຈາກມັນໄມ່ມີຄວາມຄິດແລ້ວ ມັນໄມ່ຂໍອະໄພ ບໍ່ຂໍໂທດຫຍັງດອກ ກໍປືນທີ່ສະສົມມາໄວ້ນັ້ນບໍ ມີອີກໂຕໜຶ່ງມາແຈ້ງເອົາເອງຕ່າງຫາກ ຍັງຫົວສຽງແບບນັກເລງ ແລ້ວຮ້າຍກາດແບບ ຢາກຫາກເລີຍ ໂອ້ຍ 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 ເບິ່ງກ້ອງໃຫຍ່ຊິຕົກເປັນຂອງກູ ໂອ້ຍ ແມ່ງບໍ່ ຄືນ ແມ່ງ ເຈັບ ໂຍກ ກູຕີນັ້ນ ບຶ ໂດ ເຢບອກກູຕິນັ້ນ ໂອ້ ໃສ່ແມ່ນບໍ່ ຍັງວ່າໂຕນັ້ນ ໂອ້ ຄືຂີ້ມຶນແນ່ ວ່າ ໂອ້ ໂຕນີ້ ປະສາດໃຈລົງໄດ້ກໍໄດ້ນອນຈົນຄືນ ເດັກອຸນໃຫ້ໃສ່ກ່ອນຕາຍຄາທີ່ ເປັນປະກອນຄາທີ່ ຕາມດ້ວຍກົດທີ່ທີ່ຕາຍ ຕາຍກ່ອນ ບໍ່ຄືນ ບໍ່ໂລໂຕ ຄືຕໍ່ໄປນີ້ບໍ່ຄືນບໍ່ ເອີ ໂອ້ ເດວ ເດວ ຍັງຊື້ ຊື້ ຊື້ ໂອ້ຍ ຄືນ ຍິງຫົວບວມອີກ. ຂ້າຕາຍສະຫຼາຍວິນຍານ. ຕົກກາເລີຍເດີ ເອົ້າ. ບຸຍ ແມ່ນາ ມັນມີສາວປືນເອົາໃຫຍ່ມາໃສ່ຫ້ວຍ ກູຢູ່ແລ້ວເວີຍ ປະກັນຂ້າເອົາ ໃຜວ່າຊື້ມາຍັງວ່າໃບໜຶ່ງ ເບີຍ ຍິງຄົນຕາຍແລ້ວບໍ່ຄືນໃດ ແນວຍ່າງມາເຕີຍ ໂອ້ຍ ສັງຢູ່ໜ້າຢູ່ ມາໃໝ່ ເອົາເກັບ ເອົາເຮັດຫຍັງຄັນມັນບໍ່ທັນມີກັນ ພະຍາບານກູກໍວ່າໜັງເລື່ອງເບິ່ງຄັກແລ້ວ ມັນຄືຊິປັນກັນ ຕໍ່ອີກຫັ້ນຄືຊິຢາກໄດ້ເງິນ ຊິທຳພິທີຖົມດິນ ຂຸດຫຼຸມຖ້າ ກຳນົດເວລາ ຕອກແກນ ຕອກແກນຫຼຽນຂຶ້ນຮູບ ໃສ່ແກນສິ່ງມີຊີວິດ ເປີດບັນຊີເບິ່ງ ພິກຢູ່ເໜືອດິນ ບໍ່ແມ່ນໃບໄມ້ເວີຍ ຂຶ້ນຮູບເສັດ ນ້ຳໜັກອີກ ຕົ້ນຍັງມັນຕາຍ ໂຊໃບຫອມ ຕົ້ນໃຫຍ່ໄວຕ່າງຫາກ ດຽວ ສິ່ງມີຊີວິດທີ່ເປັນອັນຕະລາຍຕໍ່ຜູ້ບໍລິສຸດຈິງ ເກີດຈາກດິນ ໂດດແລ້ວ ຢາກໄດ້ເງິນແບບເຂົ້າສານອາຫານແຫ້ງກໍໄດ້ ຢາກໄດ້ອະໄລ ມີແຕ່ຂໍ ຂໍເວົ້າຄືກູເປັນໜີ້ ແມ່ງບໍ່ ກູຊິແຈ້ງຕຳຫຼວດຢູ່ດອກ ສັ່ງມຶງເອີຍ ກູຊິຂໍຢູ່ຄືກູນີ້ ບໍ່ໃຫ້ດອກ ບໍ່ໃຫ້ຫຍັງຈັກຢ່າງເດ້ກູ ບໍ່ມີເວີຍ. ບໍ່ຕໍ່ໃຫ້ຈັກຢ່າງ. ແມ່ນ ເອີຍ ຈິກຸລີ ວ່າແລ້ວ ເປັນຂອງນີ້ຕ້ອງເປັນຂອງກູ ຊື້ມາໃບໜຶ່ງ. ໂອ້ຍ ໂອ້ຍ ກູ ແມ່ນບໍ່? ອີ່ຫຼີຊັ້ນນະ ໂອ້ຍ ບໍ່ນີ້ ໃນຜູ້ນີ້ນີ້ ແມ່ນແລ້ວມັນຕິດຢາ. ໃນຜູ້ນີ້ໄດ້ຫຍັງໄດ້ຢູ່ບ້ານກູ. ດຽວຊິເອົານີ້ເທີ ຊິສົ່ງຫຍັງເຂົາ ເຂົາເປັນລົດເອື້ອຍ ແບບລົງມາເລີຍກໍ ເຂົາບໍ່ໄດ້ຮູ້ຕ້ອງໄວ້ໃຈດອກເດີ ມັນເປັນລູກເອື້ອຍກູ ເກີດຄົນລະປີກັບມັນ ແຕ່ມີທຳນຽມລົດມີຫຼັກຖານ. ເທີມີບໍ່ລະ? ໄດ້ສ່ຳລະ. ມັນມີເບິ່ງໃນເກມ ໃຫ້ໄດ້ເຫັນກ່ອນ ນັ້ນກໍໃຫ້ມີເບິ່ງ ບໍ່ແມ່ນມີໄດ້ຍິນຊື່. ຕົວຂຽນເປັນເອກະສານຫຼັກຖານວັດຖຸ ມັນຊິເອົາບິນສຳລອງເປັນວິດີໂອຕົວຕົນພຸ້ນເດ. ກູເຄີຍໄດ້ເບິ່ງແລ້ວ ໂດຍບັດປະຊາຊົນມີຕົວຕົນ. ຄັນວ່າໃບທະບຽນບ້ານມີຕົວຕົນ ບັດປະຊາຊົນມີແທ້ ກູວ່າຕໍ່ຈາກບັດປະຊາຊົນມີຕົວຕົນ ຍັງວ່າ ເອົາເຄື່ອນແທ້ນັ້ນມີໃບທະບຽນບ້ານ ແລ້ວກໍຄື GPS ຕຳແໜ່ງທີ່ຕັ້ງ ແລ້ວຄືມີເງິນໃນຄັງ ແລ້ວກໍມີການພັດທະນາ ແລ້ວແບບເປັນປີ ແລະມີຫຼາຍກວ່າປີ ແຕ່ມື້ລະ 500,000 ນະ ຊັດໄຟ ໂອ້ຍ ຈຶ່ງໄດ້ເສຍ ເຄີຍບໍ່ໄດ້ເປັນປີ ກໍມີຫຼາຍກວ່າປີ ກັບຊື້ກິນ ກັບຫາໄປນຳ ກັບຄົນຕາຍ ມີການຈົດຈຳການພັດທະນາ ເກັບຫຼັກຖານ ສະແດງກັບພະຍານ ວົງຈອນ ຫາງວາງຕາ ຄວາມຈິງອອກມາເອງ ທັງລາຄາຂອງ ມີ 12 ໃບ ເວົ້າແບບ 12 ໃບ ຊອງໜຶ່ງບໍ່? 1 ນາທີມີ 60 ວິນາທີ ມີດີ ແລ້ວກໍພັກດວງເພື່ອສາດດວງໃໝ່ ຄືໃຫ້ໄດ້ແຕ່ທີແລກ ມີໜຶ່ງຊອງ ແລະມີສອງຢ່າງ ແລະປັນ 30 1 ວິ 2 ວິ 1 ວິ 2 ວິ ກໍບໍ່ໃສ່ ນັບ 30 ແລ້ວຈັບເວລາ. ແບ່ງຂ້າງ ສາດດວງ ບອກໄວ້ ໂຕໄດ້ວັນລະພັນເຂົ້າພະໂຍນແມ່ ກູນບໍ່ 1 ວັນມີ 24 ຊົ່ວໂມງ ສະບອດລະ อะไรที่ทำแล้วไม่เออเลยได้เพราะอะไรก่อนนะ ມີສັກ 12 ມີທຸນພັນ ວັນລະໝື່ນ ສັກ 11 ເວັບ ຕົວທີ່ຄົ້ນພົບ 1 ວັນມີ 24 ຊົ່ວໂມງ ນອນกี่ຊົ່ວໂມງ ເທີໄດ້ຫວັງໄວ້ ເຈີເມື່ອກີ້ໄດ້ແທ້ວັນລະໝື່ນ ນັບມື້ໃໝ່ ເຮີ້ຍ ກະຕິດຫຼາຍບອກ ເຮົາວ່າຕິດຫຼາຍ ຖ້າໄປກ່ອນ ແນວໃຫ້ເຮັດຢູ່. ບໍ່ຫຼິ້ນກໍໄດ້ ຫຼືຫຼິ້ນແຕ່ທີແລກກໍໄດ້ ເຫຼືອເຟືອ ໄດ້ແທ້ ໄດ້ທີແລກ ໄດ້ມາເລີຍນີ້ບໍ ສອງໃບ ມີສອງ ມີແບບໂລ ໄດ້ມາກ່ອນດີ. ແລ້ວກໍນັບອີກສອງໃບເດ້ ກໍສອງໃບໃນສອງ 12 ລ້ານ ແລ້ວຊ້ອນສອງ ໃນສອງ ສອງໃບ 48 ເທື່ອມຶງນັບມາອີກລອບ ຄັນແມ່ນນັບເປັນຊົ່ວໂມງແມ່ນບໍ່ 20,000. ມັນຊິໄດ້ແທ້ 60 ກັບ 60 ປາ ສຸດ 12 ໃບໂລ ກຳໄລສອງໃບ ເອົາມາກ່ອນເຫັນ ກຳໄລລາງວັນທີໜຶ່ງ ສອງໃບຊ້ອນສອງ 48 ລ້ານ ກະຊ້ອນສອງໃນສອງດີ. ຊ້ອນສອງໃນສອງ ມີສີ່ໃບພຸ້ນເດ້ ມັນຄືຊິຄູນສອງ ເພິ່ນວ່າ ບັດທີນີ້ມີທຶນມີກຳໄລ ມີຫຼັກຖານ 1 ວັນມີ 24 ຊົ່ວໂມງ. 48 ລ້ານເວີຍ ຊື້ລອບໃໝ່ ແຕ່ນັ້ນກໍບໍ່ໜ້ອຍກວ່າ 24 ລ້ານແລ້ວນາ. ຫຼືຫຍັງ ເປີດເບິ່ງຫຍັງ ມີສຽງໄປຕໍ່ສາຍອອກມາເອງ ອອກມາໃຫ້ເຫັນກ່ອນ. ຢ່າແຕ່ເສກໜ້າອອກຫາໄລ່ເລີຍ ເສກລາງວັນທີໜຶ່ງອອກຊ້ອນສອງສີ່ໃບ ໄດ້ສອງທີລະສອງໃບ ຄູນສອງ ໄດ້ 20,000 ຄັນແມ່ນມີສອງໃບ ສອງ 12 ກັບ 12 ຊ້ອນສອງ 24 ລ້ານ ຄູນສອງ 48 ອີກ ມີສອງ ສອງໃບ ອັນໃດສະດາ ມັນຈຶ່ງພິມວ່າ ສອງໃບ 12 ລ້ານ ມັນຄືພິມວ່າສອງໃບ 12 ລ້ານຊະນະ ຊຸດສະຫຼາກນັ້ນ ກູກໍບອກເພິ່ນຢູ່ ເພິ່ນກໍຊິມີຢູ່ເດ້ເນາະ ເອົາມາເອງຢູ່ ເອົາມາໃຫ້ເຫັນກ່ອນ. ກະທຶນມາເດ້ ກັບຜູ້ຄອບຄອງ ກະບອກໄວ້ ກະໄດ້ມາແນວໃດ ເສຍຂອງໃຜມາ ກ່ອນອື່ນຕ້ອງເປີດເບິ່ງຊື່ ກະມີໃຜຂຽນຊື່ໃສ່ ໂຕມີສຽງນັ້ນ ຕໍ່ຈາກຫັ້ນແມ່ນຫຍັງ ຕອນຂຶ້ນເງິນ ຕອນພະຍານໄດ້ລາງວັນມາແລ້ວ ມັນຕ້ອງອອກມາໃຫ້ເຫັນກ່ອນ. ຜົມກໍບອກຢູ່ ໂຕມີສຽງໃນໃບນັ້ນກໍແມ່ນຢູ່ ແຕ່ອອກມາໃຫ້ເຫັນກ່ອນແໝ ລາງວັນທີໜຶ່ງ ລາງວັນໃຫຍ່ ໃນສອງ ສອງໃບ ຊ້ອນສອງ ແບບສອງໃບ 12 ລ້ານ ນຳໃດກໍໄດ້. ກໍດີແລ້ວ ໄດ້ແບບນັ້ນບໍ່ວ່າ ກັບສອງໂຕທັນໃຈແບບເດໃຫ້ຊີ້ນາ. ບູ້ຍ ສຸດຍອດຫຼາຍ ໄດ້ແບບຖືກເລີຍ. ຖືກເລກອີ່ຫຼີ.